Jokowi Komisi lah. Parti sedang yang cina hari. Nino dah demokrat parti. Nasi parti ye ogra pihdu ujungnya ha. Owo cina orang ni. Mana le pihdu seorang jima. Sekutu aku ingat ni sih. Tangku aku je kuku ni. Senawai sekoya ni mah topji tua ke barai. Tu ye dilo topji muzak. Tuko thasi ya owo cina orang. Tamu uye jane. Seorang mah cina longjong ye pihdu tawen juga yare. Jadi pahwin caya ha. Tahunan ni jangan gaya bi lupa ke barai. Ujian yang terjadi sehingga longjong ini tawen jaga le tema. Jadi dah awam ini jadi dah cokan untuk ulah pakai barai. Ini akan seorang dia bi solusi. Jenaruh ubu di jenaruh mana ni ubu mah sila jangan mana ni ubu ah ni ni. Beli ni ni ah sahaja mesuda tu tu. Beli ni ah di dia akan longjong ini juga mesuda. Ah lupa ni me me na video. ยุ่ยเชียร์บ่เอามาเจ้าหนูรู้เช่นนี้ได้ยินอยู่เนี่ยไม่จ้าบิดอ่ะเจ้าหนูรู้เช่นนี้ได้ยินมาไม่จะเสียไม่สติเอาเงินในตรงสักการ์สีเดียวตรงสักการ์สีเดียวจะสักการ์หุ่นเนี่ยเอาหนูเนี่ยจ้าบิดอ่ะจุดที่สองอะไรเขาเกี่ยวเช่นนี้ได้ยินอยู่เนี่ยสักการ์ตรงกูก็เด็กเพื่อนชาวอย่างฮะทางกูอ่ะกูจะกูเนี่ยฉันว่าอีสักสี่เนี่ยเนี่ยเนี่ยชาวนาอีมาลงจุ่ยลูซาร์เลดี้ดาวน์ยูเกอร์อะไรบ้างฉันว่าอีสักกูยันนี
ဒီကနေ့ဆေးရုံတွင်လမ်းလျှောက်ခြင်းကိုခင်ကောင်းယူပြီးဥကြုံမြင့်ထွက်ပြေးသွားခဲ့တာဖြစ်ပါတယ်။ကျမကြီးကကြောင်ရင်းချွန်ကြတဲ့နဲ့လမ်းလျှောက်ခွင့်တနာကြီးနေတိုင်းနေတိုင်းအဲ့လိုပေးထားတယ်လမ်းလျှောက်ခွင့်တော့ပေးထားတော့ကြတော့သူကြကြလူမော်ကဆယ်နာရီကနေ၁၂နာရီနှစ်နာရီကင်းကြိမ်ကြတော့ကြတော့အမှားဟွာပြီးတော့ကြဆယ်နာရီ၄တန်းမှာလမ်းလျှောက်ခွင့်ကြီးဒီမှာထွက်ပြပြီးတော့သူကြကြ
ဒီကလူမောကိုတာဝန်လွှဲပြောင်းချိန်မှာတာဝန်လွှဲပြောင်းကြောင်းလက်မှတ်ကိုလမ်းလျှောက်ချိန်ပြီးမှထိုးဖို့ပြောသေးပေမဲ့တသားကျော်ခန့်ကလက်မခံပဲဆက်ချင်းထိုးစေခဲ့တယ်လို့သိရပါတယ်။အဲမှာကျွန်တော်ကင်းကျင်ပြီးတော့သူမောကိုကျွန်တော်မှလွှဲတယ်ပေါ့နော်။အဲဂျီဒီထဲမှာမတရားခံရောဒီမှာတရားခံဒီမှာတန်းနဲ့ရောဒီမှာကြီးစံအဲအမဂျီဒီမှာကျွန်တော်ပြတယ်ကျွန်တော်အမကင်းလွှဲမှာကျွန်တော်လက်မှတ်ထ
ထိုးခိုင်းလိုက်တယ်ထိုးခိုင်းပြီးသူတို့အမလန်းကြောက်ထွက်သွားတယ်ထွက်သွားပြီးမကြောက်ဘူးထောင်မှုအေဂျင့်ဆိုတဲ့လူရောက်လာတယ်ရောက်လာတော့တရားခံဒီမှာလဲသူမေးတယ်မေးတဲ့အချိန်မှာကျွန်တော်ကတော့သူကျမ်းမာရေးကလမ်းလျှောက်သွားတယ်ဆိုတော့အဲ့ဒါနဲ့ထောင်မှုအေဂျင့်တစ်ခေါက်ပြန်ထွက်သွားတယ်နောက်ပြီးကြတော့တစ်ခေါက်ပြန်ရောက်လာတယ်မကြောက်ဘူးเนาะတစ်ခေါက်ပြန်ရောက်လာတယ်အဲ့ရောက်လာတဲ့အချိန်မှာဥကြုံမင်းရောက်ပြီလားမရောက်သေးဘူးအဲရောက်လို့ရှိရင်သူ့ကိုအဲဆေးဦးကြီးအခြေရဇာတော့ဆိုင်မှာပေါ့နော်အဲအဲဆိုင်မှာသူတရင်လာဖို့အဲမာသွားတယ်ကျတဲ့သားကြောက်ခိုင်မတင်ငါဖြစ်မိပြီးထွက်ရှာချိန်မှာတော့လမ်းလျှောက်ခွင့်ပေးထားတဲ့ရင်ခွဲယုံဘေးကလမ်းနေရာမှာဒုတိယတဲ့လူမော်နဲ့ဥကြုံမင်းကိုမတွေ့ရလို့ကင်းချိန်ကနားနေတဲ့ရဲတပ်ဖွဲ့ဝင်၅ယောက်တို့ပတ်ရှာကြတယ်လို့ဆိုပါတယ်ဆေးဦးဝင်းနဲ့ရှာမတွေ့တာနဲ့ဆေးဦးအပြင်ထိထွက်ရှာကြရမှာတော့သူတို့ရဲ့လူမော်ကိုပြန်တွေးခဲ့ပေမဲ့အချင်းသားဥကြုံမြင့်ကိုတော့မတွေးခဲ့တော့ပါဘူးကျွန်တော်တို့လူလူဖြဲရှာလိုက်တဲ့ချိန်ကျတော့ကျွန်တော်နဲ့သွားတွေ့လိုက်တာအဲကောင်လူမော်ကိုဘူဟာဘူဓာကြီးအရှင်နာလေးပေါ့နော်အဲဘူဓာကြီးအရှင်နာလေးကိုကလေးပင်ကအပြာလေးတွေရက်ထားရရှိဒီကောင်ကအိုက်ကြားထဲမှာပုံနေတယ်ကျွန်တော်ကသူ့ကိုမမြင်ရအောင်ကြော်သွားလိုက်တယ်ကြော်သွားပြီးပြီးမှကျွန်တော်စပိန်ရက်ပြီးတော့မှဟိုနောက်ကနေလာပြီးသူ့ကိုအမလဲသီးကုတ်ပြီးတော့မှမေးလိုက်တယ်ချက်ချင်းဒီမှာတော့မှတရားခံဆိုတော့မသိဘူးသူပြောတယ်မင်းမတိရကောင်လားဆိုကျွန်တော်အမှသူ့ထိုးပလိုက်တယ်ထိုးပြီးရတယ်ကျွန်တော်လက်ထိတ်နေသူ့ကိုခတ်ကျွန်တော်လည်းခတ်တစ်ဖက်စီခတ်ပြီးတော့မှအဲ့ဒါစပိန်နဲ့ကျွန်တော်တို့အမှဟိုဆေးဝင်ကိုပြန်သွားတယ်ပြန်သွားပြီးတော့မှအမှကျွန်တော်ဆရာကြီးလွင်ဆရာကြီးလင်းတရားခံတော့မပါခဲ့တော့ဘူးမရှိတော့ဘူးအမှလူမော်တော့ကျွန်တော်ခေါ်ခဲ့ပြီရော့အမှလူမော်တော့ဆရာကြီးထိန်ထားလိုက်တော့ဆိုဒီမှာကျွန်တော်လက်ထိတ်ဖြုတ်ပေးထားတယ်အဲ့ဒါဒီကကျွန်တော်တို့ဘိုက်ဆန်တွေတမင်းလေးပြေးစားလာအောင်မယ်ဆိုတော့တမင်းသွားစားတမင်းလေးစားပြီးပြန်လဲလာရောတခါလူမောတခါပြန်ထွက်ပြေးသွားတာအဲ့ဒါနဲ့ကျွန်တော်လည်းဆရာကြီးနဲ့ခမရဒီလောက်မှစားတော့မကြဘူးလားတက်ချက်တယောက်လောက်ပြီးတော့ဒီကောင်းကြောင့်မို့လွတ်ပါတယ်ဆိုရင်ခမရဒီကောင်းကိုမှတိကျမဆောက်ရှောက်တာနိုင်မလားဆိုတော့ကျွန်တော်တို့ကြောက်ရနေပေါ့ဗျာဦးကျော်မြင့်ထွက်ပြေးသွားပြီးဆိုတာကိုတည်တည်ချင်းရဲတပ်ဖွဲ့ဝင်9ယောက်တို့မန္တလေးမြို့အတွင်းလက်လန်းမီတလောက်ရှာဖွေခဲ့ကြပါတယ်တရားခံပြေးတာနဲ့ထောင်ချရာထူးပြုတ်မှာကိုစိုးတာကြောင့်အထက်အရာရှိကိုအကြောင်းမကြသေးပဲ
เจ้าดาฮองอู้อ๋อมินจีก็สู่บาเด้เจนเราก็โหหลุบยอดเองเขาชอบจีจะจําไม่จาได้ไล่ชาได้สู่ดาก็เจนเราเยมาอุบมาดีโลเตะคันปี้บีโลตะเรงจาย่อตะเรงจาโลโหเตะคันโหปี้มาไม่ปี้มาแล้วโหก็ถ่ไปดาบีลุบไปดาบีโลเปียไปตะเกยเปลี่ยนชาโลตุ้ยเกยโลสิเองเจนเรามาโหเปียๆดาบีจีไม่จีอยู่บ่เลยดาโหตะด้านหว่าเอาโลยาอเกย มันดีโลมาด้วยไงลูกว่าพี่ตัวละส่วนเนาะถ้าเดียกันพี่ตัวอยู่บ้านอย่าพี่ตัวไอ้ด้วยลาพี่เนาะแต่เดี๋ยวพอพี่มาเปลี่ยนด้วยลาพี่ส่วนเลยพี่ลาพี่ลาไปพี่ลาพี่ลาไปโหหลุบยอดอย่างนี้ดีๆคันแล้วด้วยมีทาเปลี่ยนมีทาเลยพี่ลาแล้วลูกจีเนี่ยตีตัวอยู่เองพี่ตัวเลยพี่ตัวเลยสุบิยาพี่ก็เลยไปเอามาโอ้ไอ้เจ้าอ๋อด้วยโหลตุ่ยหน้าสู้ไอ้ลูกไล่ชาจ้าละอกงลงตะเป่ลงไอ้เสียจีนเนี่ยเดี๋ยวไปไอ
ကျင်းသာထွက်ပြေးကြောင်းကိုသတင်းပို့လိုက်ချိန်မှာတော့တက်ဆိုင်ရာစခန်းအရာရှိအကြီးအကဲတွေရောက်ရှိလာပြီးဖြစ်စဉ်တင်ပြပြီးတာနဲ့လုံခြုံရေးတာဝန်ကြီးငါးယောက်ကိုဖမ်းဆီးခဲ့ပါတယ်။ဦးကျော်မြင့်ကိုလူပေးခဲ့ပြီးထွက်ပြေးသွားခဲ့သူသူတို့ရဲ့လူမော်ကိုလည်းပဲအဲ့ဒီနေ့ညမှာပဲသူ့ရဲ့နေအိမ်လိုင်းငန်းကနေဖမ်းဆီးရမိခဲ့ပြီးအဖွဲ့လုံးကိုရဲတရားရုံးတင်ကတကြက်နှစ်ယောက
ပါတော့ဒီကနေ့ကျွန်တော်တို့ရဲ့ဒီကငါညရမှာနိုင်ငံရေးသမားတွေကမင်းဝတ်ပုံမှုကြီးလောက်တော့ကမပေါ်တော့ကတော့မဟုတ်မင်းတို့ဂယူဆိုင်သမားတယ်ပေါ့နော်အဲ့ရှေ့ကင်းချင်းသွားတယ်လူတွေအဲ့လိုမျိုးရှေ့ကင်းချင်းသွားတယ်လူတွေပြောတာပေါ့ဦးကျော်မြင့်ဟာဆေးရုံရောက်ရှိနေပြီမဲ့ပုံစံအရဇက်မတန်ဆွန်ပြီးဘာရောကမှဖြစ်နေတဲ့ပုံမပေါ့ဘူးလို့လုံချုံရဲ့ကင်းတာဝန်ကြားခဲ့ရမှာပါခဲ့
who I do party pong yet another pong than you. Jemma is anybody, Bama is a woody Louis. Pona, Bama, Mapu, Tana Mamma, Bayola, Mamma, Machu. Tongja didn't up to the Tong was so dinner, Chizin, let it do Katabi, say a woman, Leve, Chizin, eh? Grena and Dretziga, Chonon, Target, to be Boba Dodge in Malay. เห็นดาวเห็นจ้ะเย็ดตะพุ่งวินก็ไลท์บาร์ปุ๊ส่งเลยสิได้หลุดตีอ่ะบาร์เด้ลันช็อกถั่วเฉยมาเฉยจิ้นขัดทาบีลันช็อกถั่วเลยสิล่ะจ้ะทะเปี้ยจิ้นมาตาวินจ้ะนี่เด้ดูแต่ลุมอลุไปไล่หลุดล่ะทะเปี้ยตั้วอ่ะผิดเด้หลุสู่จ้ะบาร์เด้นโบเลยจ๋นเราเนี่ยอิญเลยอ่ะลุมอซ่องนี่ล่ะไอ้ว่าตูเมียอ่ะเฉยจิ้นตัวตูอ่ะไม่เฉยมึงไปลันช็อกถั่วเนี่ยตูเนี่ยไปถั่วตาอะหลุม เฉยเจนเนี่ยบ้านเลยวะเนาะไอ้ทั่วมาเจอเลยเฉยเจนเนี่ยตู้เฉยเจนโหจนเราดูว่าเซลล์เนี่ยมาเจอไอ้กระเด็นใดเนี่ยไอ้เฉยเจนเนี่ยต้วยขัดตาล่ะลั้นช่องไม่เฉยจ้ามาตาลิงเราดูว่าไอ้ตันจูเผ่าไปล่ะตันจูเผ่าไปแล้วตู้จะไม่เฉยเจนเนี่ยเฉยเจนตู้ก็จะรู้ฉิกฉิกไปแล้วมาปะโทรจะรู้พ้องเว้ยเฉยเจนก็พ้องน่ะบ่เนี่ยปีมาไอ้รู้ลั้นช่องตั้วจ้าล่ะอุจอมิงก็ลุไปไล่ได้ทุเรเจลุหมอกูไม่เจ
ထို့တည်းကြလူမဟုတ်တိချချုပ်ထားခဲ့ရတယ်လို့သိရပါတယ်။ရတရားယုံမှာအစစ်ဆေးခံပြီးတရားယုံကတကြံတရားကိုထောင်နဲ့နှစ်စီနဲ့ဂျက်တာတွေကိုထောင်နဲ့နှစ်စီသာချမှတ်ခဲ့ပြီမယ်လေ။ထပ်ပြေးသွားခဲ့တဲ့ဦးကျော်မြင့်ကဘုကျော်ခင်ညွန့်ကိုအဆက်အသွယ်လုပ်ခဲ့တဲ့အချိန်မှာသူတို့ရဲ့ထောင်နဲ့တွေကိုတနှစ်စီတိုးလိုက်တာဖြစ်တဲ့အကြောင်းကိုအိုးဘုံထောင်ထဲမှာရှိနေစဉ်ကြားခဲ့ရတယ
ตัวผมเสร็จเด้อบ่ as well ผมเสร็จอยู่ครับเนี่ยเจ้ากูไล่มาชาเนี่ยเจ้ากูไปนั่งไปนั่งมายาวนี่สรุปแล้วมาเสร็จเด้อตัวอารมณ์เสร็จลูกเจ้าเราตอนนี้สิแท้ตัวซะล่ะตรุฤทธิ์ท่านนั้นจ่าน่ะนั่นแหละที่ท่านนั้นมานี่แกอ่ะพี่เจ็บสกันมาเงาพยายอกอ่ะพี่เต็มแต่ขันซาแกอ่ะล่ะฤทธิ์เนี่ยปัดตะพี่อู้จอมนี่กูเสื้อตะขึ้นไปแกเด้อจริงอู้สิท่านน่ะทบเยลุยาวลงไปแกเด้อดูแต่จะลุมเนี่ย
เสร็จแล้วเราอุจจาระมันจะมีนักจิตเขียนอะไรอ่ะดีกว่าเราจะน้องไอ้ท้องอุจจาระไปอาการอะไรไปตัวเราจะมุ่งจะน้องรู้จักอะไรแต่เราจะน้องเราโอนอะไรมาเจอเนี่ยนับวันเราคงลืมหมดบ่นะลืมหมดดีกว่าสาวต้องมาเจอเลยป่าเราบ่นะไอ้ดีกว่าเช็คยังก่อนเนี่ยมีอะไรก่อนเนี่ยไอ้ตรงนั้นอ่ะว่าเราบาปเยอะก่อนบ่นก็บัวเบียงเราเลยลุกได้ก็จะเจนอ่ะบ่ตัวเลยตัวจะมุ่งจะน้องรู้จักเบียงเขียนอะไร ว่ามันจีก้าโร่ดูได้จากลุงบอกว่าตุกุรันลุเปล่าจังเจดีอายุมากวันขันทาร์เรจ้าก้าเก่งใจดาวินจารุมโฮเร่ตุรุงอายุกว่าปีนั้นวิชามาเกเร่พวกเจ้าเขียนยงกุมจีนับฟุลุสุวาเร่ตุกุรันลุเปล่าบ้าลุโอ้วงคามิดาเดียวเจดีอายุมาเจดีอายุมาวงคามิดาโอ้เจ้าโร่ชาลัยเดชุระที่เก่งกว่าเดิมอ่ะบ้าลุสุดเดบุนันยู ไอ้ดิจงอ่ะรอดีจอมยี่เนี่ยกูเดียกันจอมยี่บีเดจอมยี่เนี่ยดูได้จากลุงมาแล้วได้กูได้เช่นอะไรเนี่ยลุงแม่เลยลุงแม่ใส่สุดอ่ะได้เช่นอะไรตอนท้องเลยจับบุหรี่ท้องจับเลยจอมสันอ่ะดูเห็นได้ไหมได้เก็บได้ไหมชาลูเรียบอยู่ท้องนั่นเลยจับบีมีแต่สุวรรณยี่ด้วยจงอย่าลูกกูลูกไอ้นี่ละจ้าเองนั่นเสร็จนี่จบจ้ะนั่นท้องนั่นเสร็จกูนี่มาแล้วลุงมึงกูอยากกันเลยอุจจามีจังหวะเปลี่ยนเลยจัดดีจ้าอย่างนี้ ไงไอ้ปารีดคุยเอากระพินนี่เด็กจังหวะเลยจัดดีเกจายาวาเลยพันธุ์ที่ขนาดใหญ่จังเลยที่อาบีอามูดัตติทรัสบุคคลในสุราอุเล่จุดเด่นขมมิเกจาร์เรลุสุวาเลยตัวดูเหมือนอะไรบ้างเนี่ยตัวดูกล้องกล้องเลยลูกสาวลูกเนาะเปียมีเดบ้างเนี่ยส่วนจันทร์ว่าอ๋อท้าไอ้ดอกกูเล็บยี่ขันบีบีเนาะแต่ที่ทว่าปีจิมาทว่าปีมาเนาะจันทร์ท้าจันทร์ว่าบ้างเนี่ยจันทร์ว่าปีจิมาปีมาเลยเนาะก้องเนี่ยดิลุยคือเปียมีบีสุดเนาะเปียมีบีสุดก้อง
ကိုပေါ်ပြောင်းလောက်လာတယ်လူမန္တလေးတိုင်းသာသာမြို့နယ်တရားရုံးကစင်ကော်မှုကြောင့်ဦးကျော်မြင့်ကိုဆွဲဆိုထားတဲ့ထောင်ပြေးမှုအတွက်တသက်ထွက်ဆိုတဲ့အချိန်ထိဦးကျော်ခံရဲ့ဒေါသတွေမပြေနိုင်သေးပါဒေါသထွက်တာပေါ့ဗျာကြည့်ရင်ပြောမစင်ဒေါသထွက်တယ်ထားထိုးဆိုထိုးဆိုလိုက်ချင်တာပေါ့ဗျာရေးမိဘူးစင်လောက်ပြလိုက်ချင်တာပေါ့ကိုပေါ်ကပြောင်းလောက်လာတယ်လူကြီးဦးကျော်မြင့်လို့ထောင်ပြေးတ
ถ้าดูมันเราเดินเราได้เลยอุตส่าห์ไปเลยแต่กูนั่งกับวันนั้นเลยกูอาจารย์ที่ชิลูวันนั้นอะไรไปเลยจนเราได้อยู่ซาเลยพอเลยสุดที่ที่อาการที่ที่เอาก็ที่มีมานานแล้วเราวันนั้นจะเลยสอบจะไม่ใช่วันนั้นวิ่งตัวเลยอีสิ่งนี้แต่ว่าตัวปารีต้องก่อท้องอะไรดีเลยกูมีมานานแล้วมาก่อหน้าบ่อยนะมาที่ลุงมือเตะกันที่เอาก็ท่าเล่าในเรื่องตัวแต่มาข้ามบ่อยจ้าเราเปล่าไม่ใช่แล้วสิเสียมาเราอุจจาระมีอุสานเลยนี่จะต้องดิโมกราดีปารีนี่สิปารีกูพ
ဒီနေ့ကတော့ဒီမှာပဲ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 ဒီန